So dear students, welcome again to our channel Quit Not. Myself Parmeshwar sir. तो पिला माने आज गोटे बहुत सुंदर टॉपिक पर आमे माने डिस्कशन करवा जोटा कि बहुत छोट बड़ मो मन मध्य थिला जे आम शरीर भितर कौन कौन सब अच्छी आम शरीर केमी तैयारी होती आम शरीर भितर केउ प्रकार जिनस सब रही जे कि आमको ऑपरेट करुच्ची तो एमती तो देखिले जना पड़नी हाथ गोड़ केवल देखा मो नाक कान बास एति केवल अल्प अल्प जिनस देखा बट जदि आम डेप्थ को जीवा भितर बहुत सारा जिनस रही जोटा कि आम बड़ जो हेले पाठ पढ़ले से आम जानिले जे प्रकृत में देयर आर सो मेनी डिफरेंट थिंग्स इन आवर बॉडी तो से आम गोटे माने गोटे क्यूरियोसिटी आम मन भर आसला जे प्रकृत में आम शरीर भितर एत गुड़ा जिन सब कम केमी कर तो से विषय आज गोटे छोटे छोटे डेस्क्राइब करी जे मैंने आम शरीर जिते गुड़ा सब अंग प्रत्यंग रही सब कम कौन आमती कौन से कौ कम सब पार्टिसिपेट करती तो लेट्स गेट स्टार्ट द वीडियो विदाउट वेस्टिंग आवर टाइम सो लास्टली गोटे रिक्वेस्ट करी छोटे जो मैंने भी चैनल को नुआ आस निहाती भाव सब्सक्राइब कर नुआ चैनल टे तुम सपोर्ट रही निहाती भाव ग्रो हो पार आउ जो मानकर सांग मैंने भी तुम क्लास जब पढ़ू था निहाती भाव सहित टे सेयार कर दियो आईटा बहुत बढ़िया लगे बास बर्तमान ए टपिक बुझा देख फास्ट आम जान बेसिक नीड हो खाଇବା फास्ट आम तो जाचु माने कौन सी लाइफ भी एक्जिस्ट करें जदि से खाद्य न खाए तो सेमती आम जो फास्ट खाइले आम पार्टी से खाद्य गला तो आमर खाद्य को हजम करने व्यवस्था अच्छे बुझे गोटा स्वतंत्र भाव में गोटे नली जाइए पूरा पार्टी ठू मलद्वार पर्यंत गोटे नली जाइए जो थी कि खाद्य गुड़ाक हजम हजम हो सारापर से खाद्य आमर कौन होना आम कौन सब जाक खाद्य झाड़ा मैंने झाड़ा बसी पड़ू कि झाड़ा फेरुचु ना किसी खाद्य आम भर शोषी रहा आउ कि जोड़ा कि हजम हो पारा ना बास जोड़ा आम बॉडी ताको आब्जर्व कर पारा ना से गुड़ाक माने कौन कला बाहर को फोपाड़देला बास दैट्स एनफ तो से भितर जोड़ा थिला ताको डाइजेस्टिव सिस्टम कहती से शरीर पर कौन कला केवल जो आम खाद्य खाइले सेटा थिला टिके कॉम्प्लेक्स फॉर्म में ताको से सिंपलेस्ट फॉर्म में माने तुम शरीर को जोगेदेला बास से डाइजेस्टिव सिस्टम काम तापर से जो खाद्य गुड़ाक बर्तमान अच्छी जोड़ा कि आम स्मॉल इंटेस्टाइन क्षुद्रांत कहती क्षुद्रांत भितर जितेबाला से गुड़ाक झिल्ली द्वारा शोषी होकर रक्त भितर पशिला ताल से खाद्य गला कौटी तुम्हें देखि तुम शरीर सब जगह गुड़ाक बढ़ुची बढ़िया लगुच ना नहीं तो से हिसाब से आम जापर जे जो आम खाद्यटा खाइले से खाद्यटा हजम हो सारापर निहाती भाव से शरीर सब अंग प्रत्यंग को जाइए तो गला केमती तापाई गोटे सिस्टम अच्छे सेटा हूँ सर्कुलेटरी सिस्टम मनकर आम पेटरे आम खाद्य गुड़ाक हजम हो सारापर आम जो स्मॉल इंटेस्टाइन अच्छी क्षुद्रांत कहती क्षुद्रांत खाद्य ब्लड सहित मिसीगला ब्लड ताक नहीं सब जगार नहीं बांटी आसला तो सहीटा कहती आमर सर्कुलेटरी सिस्टम सेटा सर्कुलेटरी सिस्टम कहती तापर संचालन बुझे लगे ओडिया संचालन व्यवस्था कहुए तापर जो रक्त गला खाद्य नहीं ता भितर पुणी कौन है देख आम जीवनटा मैंने केमी सर्वाइव करमी बंचिक रही जीवित अच्छु माने कौ जिनसा आम सर्ट पड़गला आम मरीजा से आमको भलसे बुझा पड़ो जोटा कि आम डे टू डे लाइफ में आम कार्य लगे पार देख जदि खाद्य जाए सब जगह पहुँचला मनकर मोर ये जगार सब खाद्य गुड़ाक पहुँचला जगार खाद्य पहुँचला तो से जगार खाद्य किए सब रिसीव कले सेल माने कोष मैंने सब रिसीव कले से खाद्य को तो खाद्य जो ये जगार रिसीव हो सारा बट से जो एनर्जी अच्छी केमिकल एनर्जी बुझे कि जोड़ा फूड आम कंटेंट केमिकल एनर्जी तो सेटा सनलाइट रू जो तुम जानव से तो गोटे आम फोटोसिंथेसिस गछ जो खाद्य गुड़ा तैयारी से सनलाइट रो सब एनर्जी सकल शक्तिर आधार कहीं सूर्य को कहुए कहीं सूर्य नथिले गछ खाद्य प्रस्तुत कर पार नथांते गछ खाद्य प्रस्तुत न कर पारथिले आमे माने मध्य खाद्य खाई पार नथांतु तो आमर ए शरीर को मनकर ए जगह पर्टिकुलाली मु कहूँ ए जगह जी कोष अच्छा जब समस्त पाक खाद्य आसी पहुँचीगला ब्लड मध्यम बुझेगा ब्लड चारिआडे जाऊँगी समस्त को देती नॉट ओनली इन दिस प्लेस यही जगह नुह सब जगह पहुँचीगला तो सेठी खाद्य जाए पहुँचला किंतु ताकू जानी भांगियापाई अर्थ से खाद्यटा ब्रेकडाउन नहले से तुम एनर्जी बाहर ना प्रड्यूस हेनी तो एनर्जी प्रड्यूस करने से तुम ऑक्सीजन दरकार तो ऑक्सीजन जाए पुणी आउ गोटे व्यवस्था तुम बॉडी भितर कंबाइन कर दिगला से तुम रेस्पिरेटरी सिस्टम जो कर दिगला नाक पटे पवन गला पवनटा लंग्स पुणी जो माने पवन गला से पवन तो आम जानते तो माने यार इज मिक्सचर ऑफ डिफरेंट गैसेस सम ऑफ द गैसेस आर हार्मफुल एंड सम अदर्स आर हार्मलेस तो आमर जी आवश्यक अच्छे मोस्टली वी नीड ऑक्सीजन गैस तो ऑक्सीजन तो आमर दरकार नॉर्मली
ସେଇଟା ତ ଗଲା ଅକ୍ସିଜେନ୍ ନ ଗଲା ପର୍ଯ୍ୟନ୍ତ ଏ ଜାଗାରେ ଖାଦ୍ୟ ଗୁଡ଼ାକ ସବୁ ବିଘଟନ ହେଇପାରିବ ନାହିଁ କି ସେଥିରୁ ଏନର୍ଜି ବାହାରି ପାରିବ ନାହିଁ ବାସ୍। ତ ଅକ୍ସିଜେନ୍ ଯେତେବେଳେ ଗଲା ସିଏ ଗୋଟେ ଯେଉଁ ସିଷ୍ଟମ୍ ରହିଲା ସେଇଟା ଆମେ କହିଲେ ରେସ୍ପିରେଟରୀ ସିଷ୍ଟମ୍, ବୁଝିପାରିଲ। ତା ଦ୍ୱାରା ଅକ୍ସିଜେନ୍ଟା ଏଇ ଜାଗାରେ ପହଞ୍ଚିଲା। ପୁଣି ଥରେ କ'ଣ ହେଲା ଦେଖ, ସେ ଜାଗାରେ ଯେତେବେଳେ ଅକ୍ସିଜେନ୍ଟା ଯେତେବେଳେ ମାନେ କୋଷ ଗୁଡ଼ାକ ସବୁ ଅକ୍ସିଜେନ୍କୁ ବ୍ୟବହାର କଲେ, ଆଉ ତା ପରିବର୍ତ୍ତେ ତୁମେ ଜାଣିଥିବ ଯେତେବେଳେ ଖାଦ୍ୟପେୟ ରୋଷେଇ ହେଉଛି ସେତେବେଳେ କିଛି ଖାଦ୍ୟ ତୁମର ମାନେ କ'ଣ ହେଉଥିବ, ୱେଷ୍ଟ ବି ହେଇଯାଉଥିବ। କିଛି କିଛି ଖାଦ୍ୟ ଯେମିତିକି ଆମେ ପରିବା ଆଣୁଛେ, ପରିବାର ସବୁ ଜିନିଷ ଗୁଡ଼ା ପଡ଼ୁଛି କି, କିଛି ଖାଦ୍ୟ କିଛି ଜିନିଷ ଗୁଡ଼ାକ ରୋଷେଇ ହେଲା, ଆଉ କିଛି ଜିନିଷ ଗୁଡ଼ାକ କ'ଣ ହେଇଗଲା, ଫୋପଡ଼ା ହେଲା। ଠିକ୍ ସେମିତି ଆମ ଶରୀରର ମଧ୍ୟ ଗୋଟେ ମାନେ ଡମ୍ପ ଅଫ୍ ଗାର୍ବେଜ୍, ବହୁତ ଗୁଡ଼ିଏ ଅଳିଆ ଗଦା ଯେମିତି କହିଲେ ଚଳେ, କାହିଁକିନା ବହୁତ ଗୁଡ଼ିଏ ମେକାନିଜିମ୍ ଆମ ଶରୀର ଭିତରେ ଚାଲୁଛି, ସେଥିରେ ମଧ୍ୟ ୱେଷ୍ଟ ମେଟେରିଆଲ୍ ବାହାରୁଛି। ତ ସେମିତି ଆମ ସେଲ୍ ଏଇ ଯେଉଁ ଜାଗାରେ ମନେକର କୋଷମାନେ ସବୁ ଖାଇସାରିଲେ ବା ତାକୁ ବ୍ୟବହାର କରିସାରିଲେ, ସଡନ୍ଲି ସେଇଟା କ'ଣ ଆସିବ ନା ପୁଣି ଥରେ ଶରୀରରେ ବିଭିନ୍ନ ଜାଗାରେ ସବୁ ଗଚ୍ଛିତ ହୋଇଯିବ କ'ଣ, ୱେଷ୍ଟ ମେଟେରିଆଲ୍। ତ ସେଠୁ ପୁଣି ଥରେ ରକ୍ତ ସେଇ ୱେଷ୍ଟ ମେଟେରିଆଲ୍ ସବୁ ନେଇକି ଆସିବ, ହେଲା କି, ତାକୁ ସବୁ ପୁଣି ଥରେ ରକ୍ତରୁ ଫିଲ୍ଟର କରାଯିବ। ମାନେ ରକ୍ତ ନେଇକି ଆସିଛି ମାନେ ରକ୍ତରୁ ସେଇଟା କ'ଣ ହେବା ଦରକାର, ବାହାରି ଯିବା ଦରକାର, କାହିଁକିନା ରକ୍ତଟା ଅପରିଷ୍କାର ହେଉଛି। ତ ରକ୍ତରୁ ବାହାର କରିବା ପାଇଁ ହେଲେ କିଡ଼ନୀ ପାଖକୁ ଯିବ, କିଡ଼ନୀ ପୁଣି ଥରେ ତାକୁ କ'ଣ କରିବ, ଫିଲ୍ଟର କରିବ, ଫିଲ୍ଟର କରିସାରିଲା ପରେ ରକ୍ତକୁ ତା ବାଟରେ ଯିବାକୁ ଦେବ। ଆଉ ଯେଉଁଟା ୱେଷ୍ଟ ମେଟେରିଆଲ୍, ବୁଝିଲା କି, ମାନେ ଯେଉଁଟାକି ଆମର ସୁଡ୍ ବି ଥ୍ରୋନ୍ ଆଉଟ୍ ଫ୍ରମ୍ ଆୱାର ବଡି, ସେଗୁଡ଼ାକ ସବୁ ରିଲିଜ୍ ହେଇଯିବ। ସେ ତାକୁ ବ୍ଲାଡର ଭିତରେ ରଖିବ, ତାପରେ ପରିସ୍ରା ଆକାରରେ ତୁମେ ବାହାର କରିଦେବ। ଆଉ କିଛି ଅନନେସେସରି ଖାଦ୍ୟ ଥିଲା, ଖାଦ୍ୟରୁ ଯେଉଁ ଅପରିଷ୍କାର ଥିଲା, ଯେଉଁଟାକି ଆମର ବଡ଼ିକୁ ରିକ୍ୱାରମେଣ୍ଟ ନଥିଲା, ସେଗୁଡ଼ା ମଧ୍ୟ ବାହାରି ଯାଉଥିଲା। ସେଇଟା ହେଉଛି ଆମର ଏକ୍ସକ୍ରିଟୋରୀ ସିଷ୍ଟମ୍, ବୁଝିପାରୁଛ ନା ନାହିଁ। ଗୋଟେ ଗୋଟେ ସିଷ୍ଟମ୍ ସବୁ ମନେ ରଖିଥାଉ। ତାପରେ କ'ଣ ହେଲା ନା ଶରୀର ଭିତରେ ଆହୁରି ମଧ୍ୟ କିଛି ଜିନିଷ ରହିଛି, ଯେମିତିକି ଆମର ଲଙ୍ଗସ୍ କ'ଣ ପାଇଁ ଅଛି, ମୁଁ ତ କହିଦେଲି ଲଙ୍ଗସ୍ଟା ହେଉଛି ତୁମର ଏୟାରକୁ ଫିଲ୍ଟର କରିବା ପାଇଁ ଅଛି। ଆଉ ଯେଉଁଟା ହାର୍ଟ ଅଛି ସିଏ ପୁଣି କ'ଣ କରୁଛି ନା ଯେଉଁ ଆମର ସର୍କୁଲେଟରୀ ସିଷ୍ଟମ୍, ଆମେ ଯେଉଁ ଖାଇଲେ ବ୍ଲଡ଼ଟା ଯେଉଁ ଚାରିଆଡ଼େ ଯାଇକି ଦେଉଛି, ଚାରିଆଡ଼େ କେମିତି ଦେବ, ଯଦି ଆମେ ଖାଲି ପାଇପ୍ରେ ପାଣି ପୁରେଇ ଛାଡ଼ିଦେବା କିମ୍ବା ଖାଲି ପାଇପ୍ ବିସ୍ତାର କରିଦେବା, ତା ଭିତରେ କ'ଣ ଛାଏଁ ଛାଏଁ ପାଣି ଚାଲିବ, ତା ପାଇଁ ଗୋଟେ ମଟର ଲାଗିବା ଦରକାର, ଗୋଟେ ପମ୍ପ ଲାଗିବା ଦରକାର। ସେଇଥିପାଇଁ ହାର୍ଟ ଆକ୍ଟସ୍ ଲାଇକ୍ ଏ ପମ୍ପ। ତ ହାର୍ଟ ମଧ୍ୟ ସେମିତି ଗୋଟେ ପମ୍ପ ଭଳିଆ କାମ କରୁଛି, ସିଏ ମଧ୍ୟ କ'ଣ କରେ, ତା ଭିତରେ ବ୍ଲଡ଼ ଗୁଡ଼ାକୁ ଚାରିଆଡ଼େ ଫ୍ଲୋ କରେ। ସେଇଟା ସର୍କୁଲେଟରୀ ସିଷ୍ଟମର ପାର୍ଟ ଥିଲା, ସେ ପାର୍ଟଟା ତ ଜାଣିଲ। ତାପରେ ଆମ ଷ୍ଟୋମାକ୍ କ'ଣ କରୁଛି, ଷ୍ଟୋମାକ୍ ଜାଣିଥିବ ଟିକେ ଥଳି ପରିକା, ମାନେ ସ୍ୟାକ୍ ଲାଇକ୍ ଷ୍ଟ୍ରକ୍ଚର ଷ୍ଟୋମାକ୍। ସେଇଟା କ'ଣ କରୁଛି ନା ଖାଦ୍ୟକୁ ହଜମ କରିବାରେ ସାହାଯ୍ୟ କରୁଛି। ସେଠି ବହୁତ ଗୁଡ଼ିଏ ଖାଦ୍ୟ ଖାଇଲ, ଯଦି ସେ ସରୁଆ ନଳୀ ଯେମିତି ଆମର ଏଇ ତଣ୍ଟି ପାଖରେ ଯେଉଁ ନଳୀ ଅଛି, ଯଦି ସେମିତି ଯାଇଥାନ୍ତା ତାହେଲେ ଏତେ ପରିମାଣର ଖାଦ୍ୟ ଯେଉଁ ଖାଉଛେ ସେ ପୁଣି କେଉଁଠି ଷ୍ଟୋର୍ ହେଇ ରହିଥାନ୍ତା। ତ ସେଇଟା ଷ୍ଟୋମାକ୍ଟା ଟିକେ ଲାର୍ଜ ଇନ୍ ସାଇଜ୍, ବୁଝିପାରୁଛ ନା ନାହିଁ। ତୁମର ଯେତିକି ଏଲିମେଣ୍ଟାରୀ କେନାଲ ଅଛି ତା ଭିତରେ ସବୁଠୁ ଲାର୍ଜେଷ୍ଟ ସାଇଜ୍ଟା ସେ। ତାପରେ କ'ଣ ହେଲା, ବାସ୍ ସିଏ ତ ଗୋଟେ ସିଷ୍ଟମ୍ ଗଲାବେଳେ ଆମର ଆଉ ଗୋଟେ ହେଲା ଲିଭର ମଧ୍ୟ ଗୋଟେ ପାର୍ଟ ଆମ ବଡ଼ିର। ଲିଭର ବହୁତ ଇମ୍ପୋର୍ଟାଣ୍ଟ କାମ କରୁଛି। ଯଦି କିଛି ବିଷକ୍ରିୟା ହେଉଛି, ମତଲବ ଆମ ଶରୀର ଭିତରେ କିଛି ଯଦି କେମିକାଲ ରିଆକ୍ସନ୍ ପରେ ଯଦି କିଛି ମାନେ ପଏଜନସ୍ ସବଷ୍ଟାନ୍ସ କ୍ରିଏଟ୍ ହୁଏ, ତାହେଲେ ସେଇଟାକୁ ଟିକେ ଭାଙ୍ଗି ଭଙ୍ଗିକି ତାକୁ ନର୍ମାଲାଇଜ୍ କରିବା ଦାୟିତ୍ୱ ହେଲା ଲିଭର। ତେଣୁ ଲିଭର କେତେ ଆବଶ୍ୟକତା ରହିଛି ଜାଣିପାରିଲ। ସେମିତି ଆମେ ଯଦି ଆଉ କେଉଁ ଅଙ୍ଗ ରହିଲା ସବୁ ଦେଖିବା, ଆମର ଆଉ ରିପ୍ରଡକ୍ଟିଭ୍ ସିଷ୍ଟମ୍, ସେଇଟା ତ ବହୁତ ଭାଷ୍ଟ ଚାପ୍ଟର, ତାକୁ ପୁରା ଡିଟେଲ୍ସରେ ବୁଝିବାକୁ ପଡ଼ିବ। ତୁମର ବିଷୟ ମଧ୍ୟ ଅଛି, 10ମ ଶ୍ରେଣୀରେ ସେ ବିଷୟଟା ଅଛି। ତ ଏମିତିରେ ଓଭରାଲି ଆଉ କ'ଣ ରହିଲା ପିଲାମାନେ, କାନ ତ ଜାଣିଥିବ, କାନ ସବୁ କ'ଣ ପାଇଁ ଅଛି, ଆଖି ତ ସେନ୍ସିଟିଭ୍ ପାୱାର, ହଁ ସେଇଟା ବି ମଧ୍ୟ ବୁଝି ଦେଉଛି। ଦେଖ ସେଗୁଡ଼ା ସବୁ ସେନ୍ସ ଅର୍ଗାନ୍ସ କାହିଁ କୁହାହେଉଛି, ବା ଆମେ ଯେଉଁଟା କହୁଛୁ ତାକୁ ସେନ୍ସ ଅର୍ଗାନ୍ସ କହନ୍ତି, ଓଡ଼ିଆରେ ତୁମେ କ'ଣ ତାକୁ ଜାଣିଥିବ, ବୁଝିଲେ କି, ଯେଉଁଟା ପଞ୍ଚ ଇନ୍ଦ୍ରିୟ କୁହାଯାଉଛି। ତ ଇନ୍ଦ୍ରିୟ ତାକୁ କାହିଁ କୁହାହେଉଛି, ଦେଖ ଆମ ବ୍ରେନ୍ ଅଛି, ବ୍ରେନ୍ ସବୁ ଜିନିଷଟାକୁ ଅପରେଟ୍ କରୁଛି। ମନେକର ମସଲ୍ ହେଲା, ମାନେ ଏଭ୍ରି ପାର୍ଟ ଅଫ୍ ୟୋର୍ ବଡି ଇଜ୍ କଣ୍ଟ୍ରୋଲ୍ଡ ବାଇ ବ୍ରେନ୍। ସବୁଗୁଡ଼ାକ ତୁମ ବ୍ରେନ୍ ଦ୍ୱାରା ହିଁ କଣ୍ଟ୍ରୋଲ୍ ହେଉଛି। ତ ସେ ବ୍ରେନ୍କୁ ପୁଣି ଯେଉଁଟା ରହିଛି ଇଜ୍ ସେନ୍ସେସନ୍ କରାଉଛନ୍ତି, ଅର୍ଥ ଏ ଯେଉଁ 5 ସେନ୍ସ ଅର୍ଗାନ୍ ମୁଁ ତୁମକୁ କହିଲି, ଯେମିତିକି ସ୍କିନ୍, ତୁମ ଟଙ୍ଗ୍, ଆଉ ନୋଜ୍, ଇୟର୍, ଆଉ ଗୋଟେ ହେଉଛି ଆଇ। ତ ଏମାନେ କ'ଣ କରୁଛନ୍ତି ନା ଏମାନେ ଫିଲ୍ କରେଇ ଦେଉଛନ୍ତି ଯେ ବ୍ରେନ୍କୁ, ଯେ ମାନେ ବାହାର ଆଉଟସାଇଡ଼୍ ଜିନିଷଟା କ'ଣ ହେଉଛି ବା କେମିତିକା ଜିନିଷ, ଇଏ ସବୁ ସେନ୍ସେସନ୍ କରାଉଛନ୍ତି ବୋଲି ଆକୁ ସବୁ ସେନ୍ସ ଅର୍ଗାନ୍ସ କୁହାହେଲା, ବୁଝିପାରୁଛ ନା ନାହିଁ। ତ ଆଉ ଯେଉଁ ପାର୍ଟ ସବୁ ଅଛି, ଯେମିତିକି ପାନକ୍ରିଅସ୍ ଅଛି, ସେଇଟା ମଧ୍ୟ ଗୋଟେ ଭାଷ୍ଟ ଅଛି, ଟିକେ ଇନ୍ସୁଲିନ୍ ସେଗୁଡ଼ା ସବୁ ପ୍ରଡ୍ୟୁସ୍ କରେ, ବଡ଼ିରେ ସୁଗାର ବାଲାନ୍ସ ମେଣ୍ଟେନ୍ କରେ, ସିଏ ମଧ୍ୟ ଗୋଟେ ପାର୍ଟ ଥିଲା। ଏମିତି ବହୁତ ସାରା ପାର୍ଟ ଅଛି। ଯଦି ତୁମର କୌଣସି ପାର୍ଟରେ ଡାଉଟ୍ ହେଉଛି କି ଏଇ ପାର୍ଟଟା କ'ଣ ପାଇଁ ଆମ ଶରୀରରେ ଅଛି, ଏଇଟା କ'ଣ ତାର କାମ, ତାହେଲେ ନିହାତି ଭାବରେ ମୋତେ କମେଣ୍ଟ କର। ତା ଭିତରେ ଆମେ ପୁରା ଡିଟେଲ୍ସରେ ଆଉ ଗୋଟେ ବହୁତ ସୁନ୍ଦର ଭାବରେ ଭିଡ଼ିଓଟି ବନେଇଦେବି, ଯାହାଫଳରେ କି ତୁମେ ସମସ୍ତେ ବୁଝିପାରିବ। ସୋ ୱାନ୍ସ ସେକେଣ୍ଡ ଥ୍ୟାଙ୍କ ୟୁ ଟୁ ଅଲ୍ ଅଫ୍ ମାଇ ଷ୍ଟୁଡେଣ୍ଟସ୍। ଆଇ would like to thank and sometimes feel ଏମିତି ଆସେ ଯେ ରିକ୍ୱେଷ୍ଟ କରୁଛି କି ସବସ୍କ୍ରାଇବ୍ କରୁନାହାନ୍ତି, ଆଉ ଭିଡ଼ିଓଟିକୁ ଲାଇକ୍ କରୁନାହାନ୍ତି। ତ ଏଇଟା ତ ଫ୍ରିରେ ହେଉଛି, ତ ସେଥିରେ ଅସୁବିଧା କିଛି ନାହିଁ। ତ ଆଶା କରିବି ନିହାତି ଭାବରେ ସବସ୍କ୍ରାଇବ୍ କରିବ, ତୁମ ଭଳି ସାଙ୍ଗମାନଙ୍କ ସହିତ ମଧ୍ୟ ଭିଡ଼ିଓଟିକୁ ସେୟାର କରିବ। ଆଉ ଯେକୌଣସି ବିଷୟ ଦରକାର ଅଛି
मैथ इंग्लिश साइंस एसएसटी जहाँ भी अच्छी तुम पाठ पढ़ा बहर विषय तो मत कमेंट कर तापर वीडियो करवा सो टेक केयर ऑफ योरसेल्फ टिल द नेक्स्ट वीडियो।